ମାମୁଁ, ମହାପ୍ରଭୁ ଭଗବାନ କାହାକେ ମିଲେ? ଲୋକ୍ ଦୌଲ ମହଲ କଲେ ମହାପ୍ରଭୁ ଭଗବାନ ନାଇଁ ଦେଖବା। ଲୋକ୍ ସୋମବାର କରୁଛନ୍, ମଙ୍ଗଳବାର କରୁଛନ୍, ବୁଧବାର କରୁଛନ୍, ଗୁରୁବାର, ସାତ ସୋମବାର କଲେ ବି କିହେ ଶୁନବା? ପର ଦିନୁ ହେଲାନ ଘାଟି ହଉଛନ୍ ମହାପ୍ରଭୁ ନେ, ମହାପ୍ରଭୁକେ ନାଇଁ ଦେଖବାର୍ ତା। କାଲକେ ସକାଳ ପହଲେ ତିନ୍ ରାତ ହେବା ବୋ। ତିନ୍ ରାତ ହେବା। ଆଁ? ମୋର୍ ଭାଗ୍ୟ କେନ୍ତା? ନାଇଁ ଗୋ, ତୋରଟା ଠିକ୍ ଅଛେ। ମୁଡ଼ାଟେ ମାରସି। ଏ, କାଣା କେ ହେଣ୍ଡୁଆ ହେଲୁ? ଆଁ? କାଣା କେ ହେଣ୍ଡୁଆ ହଉଛୁ? ହେଣ୍ଡୁଆ କି ହେଲୁଆ ହଉଛି ବୋଲ। ହଁ, ହଁ, ହିଟା, ହିଟା। କାଁ ସେ, ଏ ବା, ମୁଡ଼ିଆଟେ ମାରମି, ଆଁ? ମତେ ତୁଇ ଖରାପ ଫେର୍ ବଲସୁ। ହେ, ହେ, ହେ। ମୁଡ଼ିଆଟେ ମାରି ଦେସି। ମାରି ଦେ। ଏ ରେ ବା, ଏ ରେ। ହେଲା। ହେଟା କାଣା? ମୁଡ଼ିଆ। ହେଟା ବେଟୁଛୁ କାଁ? ମୁଡ଼ିଆ ମାରଲି। କେନ୍ଟା ମୁଡ଼ିଆ? ଏ ଦେଖ, ଏ ଦେଖ। ହେଲା। ନଡ଼ିଆ ନାଇଁ ବେଟ ଗୋ ମା। ହେନ ମନ ନାଇଁ ବୋଲୁଛେ। କେନ୍ତା? ପେଟି ଲାଗିକରି ହୋ ବୋଲୁଛେ। ଠିକ୍ କହିଲୁ, ଇଟା ଧିଲରେ ତାର ମା ଛଡ଼େଇ ଦେବା। ମୋର୍ ବଡୁ ଆଇଛେ। ଦେଖ, ଦେଖ, ପହଲା ମୁଡ଼ିଆ ମାରୁନ୍, ଫେର୍ ନି ବାନ୍ଧି ଗୁଟେ। ଥରେ ତ ବାନ୍ଧି ସାରିଲୁନ। ସେ ବୁଢ଼ୀ ମାନେ ପକେଇଛ କାନେ? ବୁଢ଼ୀ କାହେଁ ଆଇବେ, ଇନକେ ସବ୍ ଧାଙ୍ଗରିଆ। ଅମର, ଦେଖ ରେ ବା। ହେଲା କେଁ? କାଣା ହେଲା? ହେନ୍ତା କରି ହେସି କେଁ? ଆ ଦେଖ, କହେଲୁ କାଁ ଯେ ପିଠି ଲାଗି କରି ବଏଲୁ? ତୋତେ ପିଠି ଲାଗି କରି ବଏଲି। କାଁ ବଏଲୁ? ପେଟି ଲାଗି କରି ବଏଲି। ହେଁ? ପେଟି ଲାଗି ଆଗ୍ ଫାଲ ବଏଲି। ମା, ଇ ଫାଲ ବଏଲୁ କାଁ ରେ? ଏ ଫାଲ, ପଟ ପଲଟ ଭଲ୍ ନି ସେ। ଇ ଫାଲ? ହଁ, ଆଗ୍ ଫାଲ। ଗାଡ଼ ସାର୍ ପୁତି କେନ୍ତା କରି ଘାଟବୁ? ମୁଇଁ ଜାନିଛେଁ ଗୋ, ତୋତେ ଚିହ୍ନିଛେଁ। ତୋର ବାପା ବି ହେନ୍ତା ହଇରାଣ କରେ। କେତନି କେତେ ନା ଗୋ? ଏ ଦେଖ। ଅଥା ହେଇଯିବୁ ପରେ। ଏ ପିଲା ଦେଖ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ ଗୋ ଦୂତୀ। ତୋର ମାର ଥୁତନା ହୋ, ଉଠ ରେ ପିଲା। କାଁ ହେଲା? ଗାଡ଼ ସାର୍ ପୁଅ ମୁଡ଼ିଆ ମାରି ମରି ଯା ବଏଲା। କିଏ? ହେ ଦେ। ତୁଇ ଗୁଟେ ଖଡ଼ାଖିଆ ପିଲାଟେ ବୋ। ମରି ଯାନି ବୋଲି ପିଲା। କହିଛୁ କା? ନି କହି ବଲସି। ନି କହି ଗୋ। ନି କହି ବଲସି। ନି ଜାନି ବଲସି। ର ତ ତୁଇ କହିଛୁ, କହିଛେଁ ବଲ, କଥାଟା ପଟି ଯିବା। ମୁଇଁ ହେଇଛେଁ ମାଝି ଟୁକେଲ, ତୁଇ ହେଲୁ ଏରା ଟୁକେଲ, ଏରା ପିଲା, କାଁ କରି ରାଣ ଦୁନା ହମା, କାଁ ବଏଲୁ? କହିଛେଁ ବଲ, କଥାଟା ପଟି ଯିବା। କହିଛୁ। ଇଡ଼ିୟଟଟେ କାଁ ରେ ପିଲା ତୁଇ? କାଁ ବଏଲୁ? କହି, ଇଡ଼ିୟଟ। ହଁ, ଏ ବା, କହିଛୁ ବୋଇଲେ କହିଛେଁ ବୋଲ ଦେ। ହଁ, କହ। ନାଇଁ କହି। ନାଇଁ, ନାଇଁ, କାଁ ବଏଲୁ ୟାର ପରେ କହ ତ। କହ ତ, କହ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ଦେଖ, ଦେଖ। ଦେଖିଲୁ? କେନ୍ତା ହେଲା? ଏକ୍ଚୁଆଲି କହିଛୁ। ନାଇଁ କହବାର। ଏ ବାବୁ। ହାଁ? ମତେ କହେବାକେ ଦଉଛେ ଦୂତୀ। ଏ ମା, ମୋର୍ ସୁତନାରେ ଶୁଣୁଛେ, ଶୁଣ, କାନେ ଶୁଣୁଛେ ମୁଇଁ। ହଁ, କହ, ଆର୍ ପାରେ କହ ତ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। କହ, କହି ଚାଲ, କହି ଚାଲ, ତାର କଥାକେ ନାଇଁ ଶୁଣୁ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ ଗୋ ଦୂତୀ ବଏଲି। ଇତାରଟା ବତର ନାଇଁ ନ। ହଁ। କାଣା? ତୋରଟା ଇ ଥଣ୍ଡା ପାଗରେ ଆର୍ ବତର ନାଇଁ ନ। ନାଇଁ ନ। କାଁ ବଏଲା? ଖୁକଡ଼େଇ ଗଲା ନ। କାଁ ବଏଲା କହ ତ? ପିଲା ବୋଲୁଛେ, ସର୍ବାରିଷ୍ଟ ଶାନ୍ତିରିଷ୍ଟ, ଯେତେ ଦିନ ପର୍ଯ୍ୟନ୍ତ ବଚିଷ୍ଟ, ଏସ୍ କରିଷ୍ଟ ବୋଲୁଛେ। ହଁ, ହଁ। ମୁଇଁ ଯା ମରି ଯା ବଏଲା ବୋଲୁଛେ ରେ ବା, ହଁ, ହଁ। ହେଲା, ହେଲା। ହଁ, ହେଲା। କେଡ଼େ କୁବାରେ ଡାକଲୁ ବେଟା? କେଡ଼େ କୁବାରେ ଡାକଲୁ? ଆଗୋ ଦୂତୀ। ହାଁ? ମତେ ଭଲ୍ ନି ଲାଗବାର୍ ଗୋ। କେନ୍ ଫାଲ୍, ଆଗ୍ ଫାଲ୍ କି ପଛ୍ ଫାଲ୍? ମତେ ବି ଭଲ୍ ନି ଲାଗବାର୍। ରହିଥା, ଗୁଟେ ପେସେଣ୍ଟ ସରୁ, ଫେର୍ ଗୁଟେ ପେସେଣ୍ଟ ମାଡ଼ି ବସବା। କେନ୍ ଫାଲ୍ ଭଲ୍, ଆଗ୍ ଫାଲ୍ କି ପଛ୍ ଫାଲ୍? ମତେ ଭଲ୍ ନି ଲାଗବାର୍। ହେଲା କାଁ? ରହିଥା, ତ ଡାକମି। କେନ୍ତା ଲାଗୁଛେ ବାପା? ମୋର୍ ସର୍ବାଙ୍ଗ ଶରୀର। କେତେ ଟାଇମ୍ ଲାଗବା? ରହିଥା ରେ। ସତ୍ କହ। ମତେ ବିଲକୁଲ, ବିଲକୁଲ ଭଲ୍ ନି ଲାଗବାର୍। ହେଲା କାଁ ଗୋ? କହ, କହ, ତୋର କାଣା ଅଛି କହ, ଜଲଦି କହ। କହ, ଏତାର ବୁଝିମି, କହ। ମତେ ବି ଭଲ୍ ନି ଲାଗବାର୍। କେନ୍ତା ଲାଗୁଛେ? ଭଲ୍ ନି ଲାଗବାର୍। ଭଲ୍ ନାଇଁ, କେନ୍ତା ଲାଗୁଛେ କହ। ଭଲ୍ ନି ଲାଗବାର୍। ଏ ମା, କେନ୍ତା ଲାଗୁଛେ କହ ଗୋ? ତୁଇ ପରେ ଡାକ୍ତର ହେଇଛୁ। ହଏ। ତୁଇ କହ ମତେ କେନ୍ତା ଲାଗୁଛେ ଯେ? ହଏ, ହଏ, ମୁଇଁ ବୈଦ କାଁ କି ଗୁଣିଆ? ତୋର ଧାନ ଦେଖମି, ଦାଁତ ଦେଖମି, ତୁତା ଦେଖମି, ଗୁଡ଼ ଦେଖମି, ମୁଡ଼ ଦେଖମି। ତୋତେ କେନ୍ତା ଲାଗୁଛେ କହ, ଯଦି ଉଷୋ ଥିବା ଦେମି, ନହେଲେ ଉପର ଅଦାଲତକେ ପଠେଇଦେମି। ବିଲକୁଲ ଭଲ୍ ନି ଲାଗବାର୍। କେନ୍ତା ଲାଗୁଛେ? ଖାଇ ସାରଲେ ଆର୍ ଭୋକ୍ ନି ଲାଗବାର୍। ଆର୍ କେନ୍ତା ଲାଗୁଛେ? ଶୁଇକରି ଉଠଲେ ଟୋଟାଲ ଝୁମରା ନି ଲାଗବାର୍। ଆର୍ କାଣା ଅଛେ? ଲାଟ୍ରିନ୍‌ରୁ ଫିରଲେ ଝାଡ଼ା ନି ଲାଗବାର୍। ବାପା ମନେ ଉଷୋ ନାଇଁ ନ। ହଁ। ଉଷୋ ନାଇଁ ନ, ତୁଇ ଗୁଟେ କଥା କର। କେନ୍ତା କରମି? ତୁଇ ଆଜ୍ଞା ଗୁଟେ ପଚରା, ଇନେ ଟକମେନ୍ କେନ୍ ରହୁଛେ ବଲବୁ। ହଁ। ଟକମେନ୍ ପାଖକେ ପଲେଇ ଯିବୁ, ଗୁଟେ ସୁଜାରେ ପୁରା କ୍ଲିୟର ହେଇଯିବୁ। ଗୁଟେରେ? ଗୁଟେରେ। ନା ଗୋ ମା। ଆଏଁ? ମୁଇଁ କାହାକେ ଚିହ୍ନିଛେଁ ଯେ କାହାକେ କହେମି? ତୁଇ ମୋର୍ ମା, ତୁଇ ମୋର୍ ବୁଆ, ତୁଇ ମୋର୍ ସାହା ଭରସା, ତୁଇ ମୋର୍ କକା, ତୁଇ ମୋର୍ କାକି, ତୁଇ ମୋର୍ ବୋବା, ତୁଇ ମୋର୍ ବଡ଼େଇ, ତୁଇ ମୋର୍ ଝି, ଝିଆରୀ, ମାହାଜି। ତାର ଗଡ଼ସା ମାଝି ପଚା ମୁହେଁ ମୁହେଁ ରଖିଛି। ଆମେ ତ ଏନ୍ତା କହେସୁଁ ଆରୁ। ମାମୁଁ ଗୋ! କାଇଁଚ ମାଲିଆ ମୋର ମଜୁରା ଚୁଲିଆ। କାଇଁଚ ମାଲିଆ ମୋର ମଜୁରା ଚୁଲିଆ। ହେ ତତେ ଫୁଲେ ଫୁଲେ କେ ସଜେଇ ଦେତି ରେ। ମଧୁମାଲତୀ ଫୁଲରେ କାହ୍ନୁ, ତୋର ଗୁରା ଦିହିକେ ସଜେଇ ଦେତି। ମୟୂର ଚୁଲିଆ ମୋର କାଇଁଚ ମାଲିଆ, ମୟୂର ଚୁଲିଆ ମୋର କାଇଁଚ ମାଲିଆ, ମୟୂର ଚୁଲିଆ ମୋର କାଇଁଚ ମାଲିଆ, ତୋର କୁଚି କୁଚି ବାଲ ସାଜି ଦେତି ରେ। ମଧୁମାଲତୀ ଫୁଲରେ କାହ୍ନୁ, ତୋର କୁଡ଼ା ମୁହଁକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କୁଡ଼ା ମୁହଁକେ ସଜେଇ ଦେତି। ମଧୁମାଲତୀ ଫୁଲରେ କାହ୍ନୁ, ତୋର କୁଡ଼ା ମୁହଁକେ ସଜେଇ ଦେତି। ମାମୁଁ ଗୋ, ଆଗୋ ଦୂତିକା ବଇଲେ ନନ୍ଦର ବାଲ, ନିଶା ରାତ୍ରେ ମତେ କିମ୍ପା ଡାକିଲେ। ଦୂତିକା ବଇଲେ ନନ୍ଦର ବାଲ, ନିଶା ରାତ୍ରେ ପିଲା କିମ୍ପା ଡାକିଲେ। ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ଟୋକା ଅବତାର ଜଙ୍ଘି ପାଇ। ଆଗୋ ଆଜ ଯାଏ ରାସ ମୁଇଁ କରି ନାହିଁ ବଶ୍ୟ। ଆଗୋ ଆଜ ଯାଏ ରାସ ମୁଇଁ କରି ନାହିଁ ବଶ୍ୟ। ଆ ସଜନୀ ରେ, ସଜନୀ ଗୋ, ଦୂତୀ ସହି ଗୋ, ଗୋପୀମାନେ ହେଲେ ନାଇଁ। ସଜନୀ ଗୋ, ଦୂତୀ ସହି ଗୋ, ଗୋପୀମାନେ ହେଲେ ନାଇଁ। ଦୂତୀ ଗୋ, କାଲି ଯମୁନାକେ ମୁଇଁ ଗାଏ ଚରେଇ ଯାଇଥିଲି। ହଁ। ଆର୍ ହେ ସମିଆ ଥି ତମର ପରାର ଝନେକେ ଦେଖିକରି ମୁଇଁ ଭଲ୍ ପାଉଛେଁ। ସେମାନଙ୍କୁ ଟିକେ ଆନି ଦେବ ଯ। ତାର ନାଁ କାଁ ଜାଣିଛୁ? ଏ ବାବୁ, ତାର ନାଁ ସୋର ରଖିଛୁ। ସେ କାଲି ଯେନ୍ ଦେଖଲି ଯେ, ମୁଇଁ ଯେନ୍ ପସନ୍ଦ କରିଛେଁ। କାହାକେ ଦେଖିଛୁ ଯେ ମୁଇଁ କାହାକେ ଜାନମି? ମୋର୍ ସାଙ୍ଗେ ଥିଲୁ। କିଏ? ତୁଇ। ମୁଇଁ ବୋଲୁଛେଁ। ହଁ। ତାର ନାଁ କାଁ ଜାଣିଛୁ କାଁ? କାର ଘରର ଜାଣିଛୁ କାଁ? କେନ୍ତା ଦିସି, ତାର ଗୁଡ଼ ହାତ କେନ୍ତା କେନ୍ତା, ତାର ଥୁତନା କେନ୍ତା, ସବୁ ପଚରୁଛେଁ, ଜାଣିଛୁ କାଁ ବୋଲୁଛେଁ। ମୁଇଁ ତାରଟା ମୁଇଁ କେନ୍ତା କରି ଜାନମି? ମୋରଟା ପଚରା ବୋଲେ। ନାଇଁ, ନାଇଁ, ମୁଇଁ ତାହାକେ ପଚରୁଛେଁ ଯେ ତତେ ହେଟା ପଚରୁଛେଁ, ତୁଇ ଜାଣିଛୁ କାଁ ବୋଲୁଛେଁ। ନାଇଁ ବା, ମୁଇଁ ତୋର ଭଲ ମନ୍ଦରେ ନାଇଁ ନ ବାପା, ମୁଇଁ ତୋର ମଝି କାହିଁ ପଡ଼ିଯିମି, ଡିଷ୍ଟର୍ବ କାହିଁ କରମି? ହେଟା ପଚରୁଛେଁ ତତେ। ନାଇଁ ଗୋ ମା। ନିଜର କୁଟୁମକେ ତ ଲାଗିଛେ। ଆଗୋ ଦୂତୀ, ସେମାନଙ୍କୁ ଦେଖଲା ବେଲୁ ମୋର୍ ମନ ବିଲକୁଲ ଭଲ୍ ନାଇଁ ଲାଗବା। ତୋର ଏ ଟିକେ ପରଦୃଷ୍ଟି ଅଛି କାଁ ପିଲା? କାଁ ହେଲା? ଥରେ ପରଟା ତୁଇ କାଁ ଦେଖୁଛୁ, ତୁଇ ତଲକେ ଦେଖି ଚାଲି ପାରୁ? ତଲକେ ଦେଖଲେ କାଁ କରବୁ, ତାର ଆବାଜଟା ମାରି ଦଉଛେ ଘାଟି କରି। ବେଲେ କିଏ ସେଟା, ନାଁ କାଁ ଜାନି କହିପାରବୁ? ଏବେ ବାବୁ ଜାନିଛେ। କିଏ? ତୁଇ। କହିଦେ, ଯେନ୍ଟା ନି ଜାନବୁ ମୁଇଁ କହିଦେମି। ହେନ୍ତା କାଏଁ? ଆର୍ ସଜନୀ ରେ, ମନ୍ ଯାହା ଲାଗୁଛେ। କେନ୍ତା ଲାଗୁଛେ? ଆର୍ ସଜନୀ ଗୋ, ଏ ମୋର୍ ଦୂତିକା ଗୋ, ମନ୍ ଯାହା ଲାଗୁଛେ। ଖାପିଆ କରୁଛି କି ନି ଗୋ? ଆଁ? ବିଲକୁଲ ନାଇଁ। ମୁଟେ ନି ଖାଇବା? ପିଣ୍ଡରୁ ପରାଣ, ଆର୍ ପିଣ୍ଡରୁ ପରାଣ ରେ, ମୋର୍ ପିଣ୍ଡରୁ ପରାଣ, ମୋର୍ ପିଣ୍ଡରୁ ପରାଣ ଚାଲି ଯାଉଛେ। ଆର୍ ସଜନୀ ରେ, ଆର୍ ସଜନୀ ଗୋ ମନ ଯାହା ଲାଗୁଛେ। ମୋରଟା ବି ଟିକେ କହିଦେବୁ। ଦେଖିଲୁ? ଏ ଦେଖିଲୁ? ମୋରଟା କହ ବୋଇଲି ଯେ କହିଲୁ। ହବ, ତୁଇ ବଡ଼ ଲୋକ ବୋଲି କହି ଲାଗବୁ ବୋଲଛେ। କାଁ ହେଲା ଏଥର? ତୋରଟା ତୁଇ କହ, ମୋରଟା ମୁଇଁ କହେମି। ଆଡଜଷ୍ଟ ଟିକେ ହେବା କଥା ନା। ବୋଇଲେ ମୋରଟା ମୁଇଁ କହେମି। କେନ୍ତା କରବୁ? ସଜନୀ ଗୋ ମୋର ମନ ଯାହା ଲାଗୁଛେ, ଦୂତୀ ଗୋ ମୋର ମନ ଯାହା ଲାଗୁଛେ। ଏ ମୋର ଗୁଡ଼ରୁ ପରାଣ, ମୋର ହାତର ପବନରେ, ମୋର ମୁଡ଼ର ଉଖେନ। ଏ ମୋର ମୁଡ଼ର ଉଖେନ ମରି ଯାଉଛେ। ସଜନୀ ଗୋ ମୋର ମନ ଯାହା ଲାଗୁଛେ। ତାର ମା ବୁଆ ନେ କେନ ଏନ୍ତା ହେତା ମନ କେନ୍ତା? ଧନ ଗୋ ମୋର କଲଜା ଛିଡ଼ି ଯାଉଛେ। ଯାଉଛେ ରେ, ଗାର୍ ସେ ମୂଷା ମରା ମାରି ଦେବା ଗାର୍ ସେ। ଏ, ତୋରଟା ପଛେ ଚିନ୍ତା କରମି ହେଲା, ତୁଇ ଚିନ୍ତା ନି କର। ଏ ବା ମିଲୁ, ମୋର ଆଁଠୁ ବାହାରୁଛେ କି ଦେଖ ତ, ନାହେଲେ ଥୁକ୍ ଟିକେ ଦେ। ଆଁଠୁ କି ଆଁଖୁ ରେ? ଓହୋ, ହେଟା, ହେଟା। ହଏ, ଦେଖ, କାଁ କରି ଏନ୍ତା ହଉଛେ ରେ ପିଲାମାନେ? ଏ ବାବୁ, ତୁଇ ସତେ ଦେଖିଛୁ? ଅଧା ଅଧା ଦେଖିଛେ। ତୁଇ ଅଧା ଦେଖିଛୁ? ଆ ସଜନୀ ଗୋ, ସଜନୀ ଗୋ, ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ପିଣ୍ଡରୁ ପରାଣ ଛାଡ଼ି ଯାଉଛେ, ଛାଡ଼ି ଯାଉଛେ। ପିଣ୍ଡରୁ ପରାଣ ଛାଡ଼ି ଯାଉଛେ, ଛାଡ଼ି ଯାଉଛେ। ସଜନୀ ଗୋ, ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ରେ, ମନ ଯାହା ଲାଗୁଛେ। ଆଗୋ ଦୂତୀ, ଆର୍ ପାନି ବୋଲି ସୁନା ଗୁଡ଼ିକେ ରେ, ଆର୍ ଗୁଡ଼ି ଗମ୍ଭୀରା ଗଲି କେତେ ମୁଇଁ, ଆର୍ ଗୁଡ଼ି ଗମ୍ଭୀରା ଗଲି କେତେ। ଆର୍ କାଣା କାଣା କରିଛୁ? ଆର୍ କାଣା ନା? ବାବୁରେ, ଆମର ସେ ଯେନ୍ ବୈରାସରେ ମନ୍ଦିର ନି ଅଛେ, ହେନକେ ସାତ ପାଲି ହେଲାନ ଯାଉଛେଁ। ଆର୍ ରବିବାର ଦିନୁ ହେଲାନ ଘାଟି ହଉଛେ, ଇନେ ଭାଲ୍ ଦେବତା ଆଏବା କାଁ ବୋଲି ଦେଖ ତ, ଉପାସ ରହେଲେ ଦେବତା ଆଏବାର ଥିଲେ ତ ନାଡୁ ମୁଡେ ଆଏବା। କେତେ ବାଲ୍ ଲଗେଇଛେ ଦେଖ ତ ଦେବତା ଆଏମି ବୋଲି। ବାବୁରେ, ଆର୍ ପାନି ବୋଲି ସୁନା ଗୁଡ଼ିକେ ରେ, ଗୁଡ଼ି ଗମ୍ଭୀରା ଗଲି କେତେ, ଗୁଡ଼ି ଗମ୍ଭୀରା ଗଲି କେତେ ରେ, ଗୁଡ଼ି ଗମ୍ଭୀରା ଗଲି କେତେ। ପାନି ବୋଲି ସୁନା ଗୁଡ଼ିକେ ରେ, ଗୁଡ଼ି ଗମ୍ଭୀରା ଗଲି କେତେ, ଗୁଡ଼ି ଗମ୍ଭୀରା ଗଲି କେତେ ରେ, ଗୁଡ଼ି ଗମ୍ଭୀରା ଗଲି କେତେ। ମା ଭବାନୀ ବି ସେ ବୈରାସରେ ବି। ସଖା ହୋ, ହେ ବୈରାସର କେତେ ପାଲି ଗଲିନ ଜାନିଛୁ? ସାତ ପାଲି ଗଲିନ ପିଲା। କେତେ ପାଲି ଯିମି? ପୁରା 13.5 ହେଲେ ଯିକିରି। 13.5 ହେଲେ ଯେ। ହେଲେ 14 ଭନ୍ନା ହେଲେ ଫେର୍ ନି ହୁଏ। ହେନ୍ତା କାଏଁ? ଦେଖ ତ ମା ଭବାନୀ ବି ନାଇଁ ଶୁନୁଛେ। ଦେଖ ତ ବୈରାସରନ ବି ନାଇଁ ଶୁନୁଛେ। ସଜନୀ ରେ, ସଜନୀ ରେ, ମନ ଯାହା ଲାଗୁଛେ। ସଜନୀ ରେ, ସଜନୀ ଗୋ, ମନ ଯାହା ଲାଗୁଛେ। ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ମୋର୍ ମନ ଯାହା ଲାଗୁଛେ। ଆର୍ କେନ୍ତା କଲ? ଆଗୋ 108 ବେଲ ପତର ରେ ଚଢ଼ାଲି ଶିବଙ୍କର ଗଲାର, ଚଢ଼ାଲି ଶିବଙ୍କର ଗଲାର। 108 ବେଲ ପତର ରେ ଚଢ଼ାଲି ଶିବଙ୍କର ଗଲାର, ଚଢ଼ାଲି ଶିବଙ୍କର ଗଲାର, ରେ ଚଢ଼ାଲି ଶିବଙ୍କର ଗଲାର। ବାବୁରେ ସଞ୍ଜୀବ, ଶିବ ମନ୍ଦିରକେ କେତେ ପାଲି ଯାଇଛେଁ ଜାନିଛୁ? କେତେ ପାଲି? ପାଞ୍ଚ ପାଲି ଯାଇଛେଁ ପିଲା। ମାତ୍ର? ହଁ, ହଁ। ଆର୍ କେନ୍ତିକେ କେତେ ପାଲି ଯାଇଛୁ? ଆର୍ ପହଲା ଶୁନି ନେ ତ, ଯେତେବେଲେ ପାଞ୍ଚ ପାଲି ଯାଇଛେଁ। ମୁଇଁ ଟିକେ ଭଇରାଟା, ଟିକେ କଲେ କଲେ କହବୁ। କଲେ କଲେ। ବାବୁରେ, ଯେତେବେଲେ ପାଞ୍ଚ ପାଲି ଯାଇଛେଁ ପିଲା, କେନ୍ତା ହେଇଛେ ଜାନିଛୁ? କେନ୍ତା ହେଇଛେ? ଦେଖ ତ ଭୋଲା ବାବା ବିଦା। ହେ ଭୋଲା ବାବା ବିଦା। ଦେଖ ତ ଭୋଲା ବାବା ବିଦା, ନାଇଁ ଶୁନୁଛେ। ଦେଖ ତ ଭୋଲା ବାବା ବିଦା, ନାଇଁ ଶୁନୁଛେ। ସଜନୀ ରେ, ସଜନୀ ରେ, ମଜା ଲାଗୁଛେ। ସଜନୀ ଗୋ, ସଜନୀ ରେ, ମୋର୍ ମଜା ଲାଗୁଛେ। ଆଗୋ ଦୂତୀ, ତମର ହେ ଜୁଲିକେ, ତମର ସାଙ୍ଗକେ, ତମର ହେ ଗୋପପୁରର ସୁନ୍ଦରୀକେ ଦେଖିକରି ମୁଇଁ ଭଲ୍ ପାଉଛେଁ। କେତେ ଉପାସ ବାହାର କରିକରି କେତେ ଗୁଡ଼ି ଗମ୍ଭୀରା ଗଲିନ, ନାଇଁ ଶୁନୁଛନ୍ କିହେ ବି ମୋର୍ ମନର କଥା। ତୁଇ କାଁ କରି ଏତେ ଉତ୍ପାତ ହଉଛୁ ରେ ମାତରୁ? କାଁ ବୋଇଲ କାକି? ଦେଖ ତ ଗୋ, ନା ରେ ପିଲା, ଏଭୁ ଏନ୍ତା ପାଏନ୍ ପାଇଲେ ହେବୁ କେନ୍ତା, ଟିଙ୍ଗାଲି ଚଟୁ, ଅଣ୍ଡକା ଘାଟୁ, କୁଟେନ୍ ଚାଟୁ। ହଁ। ତୋର ମା ବୁଆ ଇ କଥା ସତ୍ ସତ୍ ଜାନଲେ ନ କି ନାଇଁ? ନାଇଁ, ଜାନବାଟା ଜାନିଛନ୍ ଯେ କମ୍ କମ୍ ଜାନିଛନ୍। ଏନ୍ତା ଗୁଟେ କଥା କି ଇହାଦେ କେତେ ଦିନ ହଉଛେ ଗା? ଦିନା ଚାରେ ହଉଛେ କାଁ ସେ କହିଦେଲି ଛୋଟ କଥାଟେ ତାର ମାକେ ଯେ, ତାର ମା କହିଦେଲା ତାର ବାପାକେ। ହଁ। ପିଟି ଦେଲା ଯେ ତାର ପେଣ୍ଟ ଫାଟିଗଲା। ହେ, ଅଜାଟା ବୋଲି ପିଟଲା ନା ବୋ। ତୁଇ କାଁ କରି ଏନ୍ତା ହଉଛୁ ରେ ପିଲା, କେଡ଼େ ଘରର ପିଲା? ଦେଖ, ହେ ରାଧାକେ ତ ମନ କରୁଛୁ ତ? ହେ ତାର ଘଏତା ଅଛେ, ତାର ମୁନୁଷ ଅଛେ, ତାର ଲୋକ ଅଛେ, ତାର ହଜବେଣ୍ଡ ଅଛେ, ତାର ସ୍ୱାମୀ ଅଛେ, ତାର ପତି ଅଛେ, ତାର ମାଇନସ ଅଛେ, ତାର ପଲସ ଖେତ ଖଲା ଜମିନ ବାଡ଼ି ସବୁ ଅଛେ। ତୁଇ କାଁ କରି ମନ କରୁଛୁ ଗୋ ବା? ଏ ବାବୁ, କାଁ କରି ମନ କରୁଛୁ ବୋଲୁଛନ୍ ଯେ? କହିଦେ। ହେଁ? ଏ ମା। ଯାହାର ମନ ଯେନେ ରସେ, ମଲି ଫୁଲ ଫୁଲ ବାସେ। ବେଶ, ବେଶ। ମୋର ଇଚ୍ଛା ହେଇଛେ, ମୁଇଁ ପସନ୍ଦ କରିଛେ, ଆର୍ ସେମାନଙ୍କୁ ତମକୁ ଆନି ଦେବାକେ ପଡ଼ବା। ଯେ ଗୁଟେ କଥା କର ନା ହେଲେ। ହଁ। କାଁ କରି ଇଆଡ଼େ ସାଡ଼େ ହଉଛୁ? ତୁଇ ମତେ ରଖ ନା ହେଲେ। ହେଁ? ମତେ ରଖ ନି ବଲବୁ। ମା ପର କେରଚି ବୁଢ଼ୀ ଖେଡ଼ଙ୍ଗି। ବୁଢ଼ୀ ବଲସି, ଫେର୍ ଲୋକ୍ ଦେଖି ଆଉଛନ୍ ତାର୍ ମୁଇଁ ନି ବୋଲୁଛେଁ। ହଏ। ହଏ। ଆରେ। ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ହଁ। ତୁଇ ବୋଲୁଛୁ, ଯଦି ହେତେ ହେଲୁ ମତେ ରଖ। ଶୁନ ତ, ତୋର ବି କିହେ ନି। ହଏ। ଛୁଆ ଦୁଇଟା ଅଛନ୍। ସତ୍ କଥା। କାଁ କରି ଗୁଲଗୁଲା ହେବ? ମୋର୍ ବି କିହେ ନାଇଁ ନ, ବାବୁ ଘର୍ ନେ। କିହେ ନାଇଁ ନ। ବାବୁ ଘର୍ ନେ ମୁଇଁ ହଲିଆ ରହି ଚଲୁଛେଁ। ତୁଇ ମନ୍ ନେ ରହ। ଗଡ଼ସପ ମନ୍ ଖାଲି ସବୁଥି ଆବରି ହଉଛେ। ରହ ତ ଗୁଟେ କଥା, ମାମୁ। ଓ! ଯଦି ମୁଇଁ ପିଲାର କଥା ମାନମି, ହଁ, ଏଁ? ହଁ। କଥାଟେ ପଚରାମି। କେନ୍ କଥାଟେ ପଚରାମି ଜାନିଛ? ଇଟା ତ ଆଜ୍ଞା ମାନେ ଆଜିକା ଇ ଖୁଟମରେ ମହାଦେବ ବାବାର ସେବା କରୁଛନ୍, ହଏ। ସେ ନାଗଦେବତାର ସେବା କରୁଛନ୍, ହଏ ଗୋ। ହେତୁର କଥାଟେ ପଚରାମି। କୋଉଠି ଯାଉ? ଯଦି କହେବା, ସତେ ଇ ପିଲା ତାର ମାଇନ୍ ଲାଗି ଘାଣ୍ଟି ହଉଛେ ବଲମି, ଆର୍ ମୁଇଁ କିଛି, କିଛି, କିଛି ନି କହେନ, ସାଙ୍ଗେ ସାଙ୍ଗେ ଯିମି। ଏନ୍ତା ବତରେ କହ। ପାନିଆ ନି କି ସୁଖା ନି, ହେନ୍ତା ବତରେ ବାହାରିବା ଯେନ୍ତା। ଝାଡ଼ା ନି ବସେ ବୁଝଛୁ ତ? ହଁ, ହଁ। ଠିକ୍ କହୁଛୁ। ହେନ୍ତା କଲେ ବି ବତରେ ହେବା। ହଁ। ଏଁ? ଆଗୋ ଦୂତିକା ବୋଇଲେ ନନ୍ଦ କୁମାର, କଥାଟେ ପଚାରେ ଦେବ ଉତ୍ତର। ଆଗୋ ଦୂତିକା ବୋଇଲେ ନନ୍ଦ କୁମାର, କଥାଟେ ପଚାରେ ଦେବ ଉତ୍ତର। ଆଗୋ ପୂର୍ବ କାଳେ ତୁମେ କେଉଁ ପାପ ଗୋ, ଆଗୋ ପୂର୍ବ କାଳେ ତୁମେ କି କଲ। କରିଥିଲା ନାଗ ଧ୍ୱଂସ ପୀତବାସ, ମତେ ଲାଗୁଛି ସନ୍ଦେଶ। ଆଗୋ ମତେ ଲାଗୁଛି ସନ୍ଦେଶ ପୀତବାସ, ମତେ ଲାଗୁଛି ସନ୍ଦେଶ। ମାମୁ! ଓ! ଇଟା ତ ବାବାଙ୍କର ସେବା ଚାଲିଛେ। ହଁ, ହଁ। ବାବାଙ୍କର ପୂଜା ବି ଚାଲିଛେ। ହଏ। ପୂର୍ବ ଜନ୍ମ ବାବୁ କାଁ ପାପ କରିଥିଲେ ଯେ, ହଁ, କାଲି ନାଗ ତାକୁ ଧ୍ୱଂସ କରିଥିଲା। କାହାକେ? ବାବୁକେ। ମାଲା ରେ ଢାଉ। ସେ କଥାଟା ଯଦି କହେବେ, ହଁ, ମୁଇଁ ତାଙ୍କର କଥା ମାନମି, ତାଙ୍କର ମାଇନିକେ ସାଙ୍ଗେ ସାଙ୍ଗେ ଯିମି। ଦେଖ ରେ ବାବୁ। ମାମୁ। ହେ ଦେଖଲୁ। ଧିନାକିଡ଼ି ଧେକି ଧିନର ଛିଡ଼ା ପଣ୍ଟା ନେଇ। ଅବଗା ଧନ୍ଦୁ। ଏଟେନ୍ ଟେନାର ଗଲି ଗଲା ମୂଷା। ରହେଲା ଲେନ୍। କହେସନ୍ କଥାରେ। ହଁ। ବଙ୍କା ତ ବଙ୍କା, ନଈ ବଙ୍କା, ବଙ୍କା ତ ବଙ୍କା, ତେନ୍ତୁରି ବଙ୍କା, ଚନ୍ଦ୍ର ବଙ୍କା ଦିନେ ଦିନେ। ଗୁଣ ଦିଅନ୍ତେ ଧନୁର୍ ବଙ୍କା, ମୂର୍ଖ ବଙ୍କା ସବୁ। ସବୁ ଦିନେ। ମାମୁ, ହଁ। ନଦୀ କେଭେ ଛାଟେ ନି ଯାଏ। ଆର୍ ହେ ରାସ୍ତା ବି କେଭେ ଛାଟେ ନି ହୁଏ। ବଙ୍କା ଟେକାଇ, ବଙ୍କା ତ ବଙ୍କା, ନଈ ବଙ୍କା, ବଙ୍କା ତ ବଙ୍କା, ତେନ୍ତୁଲି ବଙ୍କା, ତେତେଲ ବି ବଙ୍କା ରହେବା। ହଁ, ଠିକ୍ ଅଛେ, ବାଙ୍କଡ଼ି ରହେସି। ଚନ୍ଦ୍ର ବଙ୍କା ଦିନେ ଦିନେ, 15 ଦିନ ଗୋଲ ରହେଲେ। 15 ଦିନ ବାଙ୍କଡ଼ି ହେ। ମୂର୍ଖ ବଙ୍କା ସବୁ ଦିନେ। ମୂର୍ଖ, ମୂର୍ଖାଞ୍ଚ ଖୁପଲାନି କହେସନ୍। ମୁଇଁ ହେଟା। ମତେ ନାଇଁ ଗୋ ବା। ତତେ ନାଇଁ, ମୁଇଁ ଗୋ। ମତେ ଯାହା ମାଟିବୁ ମାଟ। ନାଇଁ, ନାଇଁ, ମୁଇଁ ମୋର୍ ଦିହେଁ କହି ଯାଉଛେଁ। ମତେ ଯାହା ମାଟିବୁ ମାଟ, ମୁଇଁ ସେଇ ଦରପୁଡ଼ା କାଠ। ଗଛକେ କହେବୁ କେତେ, ପଥରକେ ସିଆବୁ କେତେ, what is this? What is this? ଏ ଖେତକେ ଜୁତିକିରି କାଁ କରବୁ? ନା ଗୋ କାକି, କକା, କକା। ଏ ବାବୁ, ଦୁତି ଘରେ, ହଁ, ପ୍ରଶ୍ନ କରିଛନ୍। ଯଦି ପ୍ରଶ୍ନ ନାଇଁ, ପ୍ରଶ୍ନ କରିଛନ୍ ବୋ। କାଣା? ଜାନିଛି ବୋଲେ କହ ନେ, ଇଡିଏଟ ଘରକେ। ମୁଇଁ ହେନ୍ତା ଜାନସି କାଁ ବେଲେ? ଇଡିଏଟ ଘରକେ। ହଁ, ମୁଇଁ ଯେନ୍ ପଢିଛେଁ ଗୋ ବା। ବାବୁରେ, ହଁ ପିଲା। କଥାରେ ଅଛି ପିଲା। କାଣା ଅଛି? ହରି ହେ ଗୁହାରି କରିବି କାହାକୁ? ଛୁଆର ନିମନ୍ତେ ଆହାର ଖୋଜିଲି, ଆହାର ଗିଳିଲା ଛୁଆକୁ। ଯାହାକେ ଆଶା କରି ଡାକିଥିଲା ପିଲା, ଯାହାକେ ବିଶ୍ୱାସ କରି ଡାକିଥିଲା, ହଁ, ହଁ। ସେ ଆମକୁ କାଁ ବୋଲୁଛନ୍? ହଁ, ହଁ। ପ୍ରଶ୍ନ କରିଛନ୍। ଶୁନ ତ ପିଲା। ହଁ, ହଁ। ଏଟା ଭଲ୍ ଡାକ୍ତରଟେ। ଭଲ୍ ଡାକ୍ତର। ହଁ। କେନ୍ତା? ବେମାର ଦେଖି। ଆରେ ଜାତିର ଉନ୍ନତି ସେ କାହୁଁ ବୁଝିବ, ସ୍ୱାର୍ଥେ ଥାଏ ଯାର ମନ। ସ୍ୱାର୍ଥେ ଥାଏ ଯାର ମନ। ଜାତିର ଉନ୍ନତି ସେ କାହୁଁ ବୁଝିବ, ସ୍ୱାର୍ଥେ ଥାଏ ଯାର ମନ। ହଁ, ହଁ। ଶାଗୁଣା ବିଲୁଆ ଚିକିତ୍ସକ ହେଲେ ଶବ କି ପାଇବ ପ୍ରାଣ। ଶବ କି ପାଇବ ପ୍ରାଣ। ତେଣୁ କରି ପିଲାକେ ବେମାର ହେଇଛେ ବୋଲିକି ଡାକ୍ତର ନିକେ ଆନଲି ଯେ ହୁବରି ତ ସବୁ ବିଷ ଇଞ୍ଜେକ୍ସନ ମାରୁଛେ, ଆରେ ମରବୁ କି ବାঁଚବୁ ରେ? ଆର୍ କାଏଁ ବୋଲୁଛନ୍? ମୂର୍ଖ ବଙ୍କା ସବୁଦିନେ ବୋଲୁଛନ୍। ବଙ୍କା ତ ବଙ୍କା, ନଈ ବଙ୍କା, ବଙ୍କା ତ ବଙ୍କା, ତେନ୍ତୁଳି ବଙ୍କା, ଚନ୍ଦ୍ର ବଙ୍କା ଦିନେ ଦିନେ। ହଁ, ହଁ। ଗୁଣ ଦିଅନ୍ତେ ଧନୁର୍ ବଙ୍କା। ହଁ, ହଁ। ମୂର୍ଖ ବଙ୍କା ସବୁଦିନେ ବୋଲୁଛେ। ତେଣୁ କରି ତତେ ମୂର୍ଖଟେ ବୋଲୁଛେ। ମତେ ମୂର୍ଖ ନାଇଁ ବୋଲବେ? ହଁ। ବାଧ୍ୟ ବୋଲବେ। ହଁ। ନାଇଁ ବାବା, ତମକୁ କାଇଁ କହିବି, ମୁଇଁ ମୋର୍ ଦିହେଁ। ବାବୁରେ, ତେଣୁ କରି ଆରେ ଭିକାରୀକେ ଯଦି ରଜା କରିଦେବୁ, ସେ ସିଟେ କେ ଜାନବା ବସି। ଭିକାରୀକେ ଯଦି ରଜା କରିଦେବୁ, ସେ କାଇଁ ଜାନବା ସିଟେ ବସି। ଆର୍ ବନର ମାକଡ଼ ଯଦି ପୁରାଣ ଗାଇଲେ, ସଭାର ଲୋକ ନେଇ ଦିଅନ୍ ହସି। ସତ୍ କଥା ରେ ବାବୁ। ହଁ। ଆମର କେଡ଼େ କାର୍ଯ୍ୟଟି କରବ ବୋଲି ଦୁତି ଘରକେ ଡାକିଛୁ। ହେ ବନର ମାକଡ଼କେ ଯଦି ପୁରାଣଟେ ଧରେଇ ଦେବୁ ବୋଲେ କେନ୍ତା କରବା? ହଁ, ହଁ। ହିସ୍। ଏନ୍ତା ନି କରେ। ସତ୍ କଥା। ଦେଖ ତ ଗୋ, ବାଉଁଶ ବତା କେନ୍ତା ମାର୍ଗେ କହୁଛନ୍ କଥା, ମିର୍ଚା ଟୁପଲି ଓନାର ମୋର୍ କଥାଟା ଚଢ଼ ଚଢ଼ୁଛେ, ତାକର୍ କଥା ମାନେ ବନେ। ବେଲେ ଇ ଦୁଇର ଗୁଟେ ହେଲେ ପିଣ୍ଟୁ, ତୁମେ ମୋର୍ ଟିକେ ସାହା ହେବ। ଆଁ? ହେଟା ପରେ କହେସନ୍, ବ୍ୟାଘ୍ର ଖାଉଛି ପାଚିଲା କଦଳୀ, ଘୁଷୁରୀ ଖାଉଛି ପାନ। ହଁ। ଇ ବନର ବିରାଡ଼ି ବୈଷ୍ଣବ ସଭାରେ କହୁଛେ ଜ୍ଞାନ। ବାଘ କାଣା ଖାଇବା? ସକାଳ ବେଲା ଗୋମାଂସ ହେଲେ ଚଲେ। ସେ କାଣା ଖାଇବା? କଦେଲ ଖାଇବା, ଦଗଦ ନି ହୁଏ। ବ୍ୟାଘ୍ର ଖାଉଛି ପାଚିଲା କଦଳୀ, ଘୁଷୁରୀ ଖାଉଛି ପାନ। ଘୁଷୁରା ତ ପାନ ଖାଇବା, ଥୁତମା ଲାଲ ହେବା ଲାଗି। କାଁ ହେବା? ରାତ ଅଧା ନିଥିବା, ନେଡ଼ି ଭେଟି ଯାଇଥିବା ନ। ଶୁନ ତ। ଘୁଷୁରୀ ଖାଉଛି ପାନ, ବନର ବିରାଡ଼ି ବୈଷ୍ଣବ ସଭାରେ। ବାଘ ବିରାଡ଼ି ଜଙ୍ଗଲରେ କେନ୍ତା କରବା? ମିଆଉଁ, ମିଆଉଁ, ମିଆଉଁ। ତମକୁ ହେ କାଦ ଗଦାରେ ଝାପବା କଥା। କାଣା ଅଛି କଥାରେ? କାଣା ଅଛି? ଦୁତି ଘରେ ଯେନ୍ ବଡ଼ ବଡ଼ କଥା ମାନେ କହୁଛନ୍, ହଁ। ଭଲ୍ କଥା କହୁଛନ୍ ରେ ବାବୁ। ପିମ୍ପୁଡ଼ି ବୋଲୁଛେ ମୋର୍ ବାହାଘର ଦିନେ ସରଗେ ଉଡ଼ିବ ଧୂଲି। ଶାବାସ୍। ପିମ୍ପୁଡ଼ି ବୋଲୁଛେ ମୋର୍ ବାହାଘର ଦିନେ, ହଁ, ସରଗେ ଉଡ଼ିବ ଧୂଲି। ବେଶ, ବେଶ। ଗାତର କଙ୍କଡ଼ା ମୃଦୁଙ୍ଗ ବଜାଏ, ବେଙ୍ଗ ଦିଅନ୍ତି ହୁଳହୁଲି। ହଁ। ଇ ବେଙ୍ଗଟେ ହେଇକରି ଦେଖ ତ, କେନ୍ତା କଥା ଆର୍ କେନ୍ତା ହଉଛେ ଦେଖ। ମାଙ୍କଡ଼ର ଗଲେ ରତ୍ନମାଲା, ସେ କି ବୁଝିପାରେ ଗୁଣ? ଆରେ ମଦୁଆ ରାଗେ ପୁରାଣ ପଢ଼ିଲା, ସେ କି ବୁଝିବ ପୁରାଣ? ବାବୁରେ, ଆହୋ ସଖା। ହଁ, ହଁ। କାଣା ଅଛେ ପଦ? କାଣା ଅଛେ? ବାବୁ। ହଁ, ହଁ। ଚାଞ୍ଚୁ ଚରଣେ ଲଗାଇ ହିଙ୍ଗୁଳ, ନିଜ ତୁଣ୍ଡେ ମଣ୍ଡୁ ଖଣ୍ଡୁ ମୁରାଳ। ବେଶ, ବେଶ। ଚାଞ୍ଚୁ ଚରଣେ ଲଗାଇ ହିଙ୍ଗୁଳ, ନିଜ ତୁଣ୍ଡେ ମଣ୍ଡୁ ଖଣ୍ଡୁ ମୁରାଳ। ବେଶ। ଚାଳୁ ପୂର୍ବ ଅଙ୍ଗ ବଳାଇବ କି, ଆର୍ ତେବେ ସେ ମୁରାଳ ବଳାଇବ କି? ବଳାଇବ କି? ତେଣୁକରି ପଦ କାଣା ଅଛେ? କାଣା? ସଖା ହୁଅ। ଯଦି ଗୁଟେ ବଲପଟେ ହଁ, ହଁ। ତାର୍ ଗୁଡ଼ରେ ଅଲତା ରଚେଇ ଦେବା, ତାର୍ ତୁଣ୍ଡେ ଅଲତା ରଚେଇ ଦେବା। ତାର୍ ଥଣ୍ଡରେ ଅଲତା ରଚେଇ ଦେବା, ହଁ, ହଁ। ଆର୍ ସେ ରାଜହଂସୀ ଯେନ୍ତା ଚାଲି ଯାଏସି, ହଁ। ହେନ୍ତା ଟିକେ ଚାଲିଗଲେ, ଏନ୍ତା ଏନ୍ତା ଚାଲି ଡରବା କାଁ? ବକଟା ବକ ସିନା ହେବା। ଏନ୍ତା କରବା। ହଁ, ହଁ। ଭିତରେ ଆଁଠେ ପାନି ଥିବାର ଏନ୍ତା ଏନ୍ତା କରବା। ହଁ, ହଁ। ତେଣୁକରି ହଁ। ବକଟା ବକ ହେଇକରି ସିନା ରହେବା। ଆର୍ ହଂସଟା ହଂସ। ହଁ, ହଁ। ବାବୁ। ହଁ, ହେନ୍ତା କେଁ? ହଁ, ହଁ। ଭୃଙ୍ଗ ସିନା ଜାଣେ କୁସୁମର ବାସ, ବୈଦ୍ୟ ଜାଣେ ନାଡ଼ୀ ଅନ୍ତ। ରାଇଟ୍। ପଦ୍ମର ମୂଳରେ ଥାଉ ରେ ମଣ୍ଡୁକି, ନ ଜାଣୁ ବେଦ ବୃତ୍ତାନ୍ତ। ଭୃଙ୍ଗ ସିନା, ଭୃଙ୍ଗ କାଣା ଜାଣିଛ? ଭୃଙ୍ଗ ହେଲା ଭମର ପୋକ। ଭୃଙ୍ଗ ସିନା ଜାଣେ କୁସୁମର ବାସ, କୁସୁମ ହେଲା ଫୁଲ। ଭମର ପୋକ ଜାନବା କେନ୍ ଫୁଲେ କେନ୍ତା ରସ ଅଛେ ବୋଲି। ଭୃଙ୍ଗ ସିନା ଜାଣେ କୁସୁମର ବାସ, ବୈଦ୍ୟ ଜାଣେ ନାଡ଼ୀ ଅନ୍ତ। ବୈଦ୍ୟ ଦେଖାଲେ ନାଡ଼ୀ କେଁ ବେମାର ଅଛେ ସେ କହିଦେବା। ଭୃଙ୍ଗ ସିନା ଜାଣେ କୁସୁମର ବାସ, ବୈଦ୍ୟ ଜାଣେ ନାଡ଼ୀ ଅନ୍ତ। ପଦ୍ମର ମୂଳରେ ଥାଉ ରେ ମଣ୍ଡୁକି, ନ ଜାଣୁ ବେଦ ବୃତ୍ତାନ୍ତ। ମଣ୍ଡୁକି ହେଲା ବେଙ୍ଗ। ସେ ତ ପାନି ଭିତରେ ରହୁଛେ, ହାର୍ ହେ। ହରିବଂଶ, ମହାଭାରତ, ରାମାୟଣ, ଇ ବେଦ ସୁର ପାଇବା। ଏ ବାବୁ! ଦୂତୀ ଘରେ ଆମକୁ ବେଦ ଦେଖଉଛନ୍। ଉଠମି କା ଗୁଟେ? ଆଠେ ଆଠେ ଡେଙ୍ଗୁ ଫେନ୍ ତୁଲଲେ ଇ ଡେଡ଼ୁ ହେବା କେନା? ହଁ। ଆଠେ ଆଠେ ଡେଙ୍ଗୁ ଫେନ୍ ତୁଲଲେ ଇ ଡେଡ଼ୁ ହେବା କେନା? ହଁ। ଆର୍ ଜଙ୍ଗଲ ଭିତରେ ବିଲେଇ ପଟେ ମିଆଉଁ କରି କୁକେଇ ଦେଲେ। ଜଙ୍ଗଲ ଭିତରେ ଯଦି ବିଲେଇ ଗୁଗାଲେ, ହେ ବିଲେଇ କାଣା ବାଘ ହେବା? ତମେ ଯେତେ କର ଗୁଗାଲେ ହେଲେ, ତମେ ତ ବିଲେଇଟା ବିଲେଇ ହେଇକରି ସିନା ରହେବ। ମାର୍ ଲାଗ୍ବା କେଁ? ହଁ, ଚାଲ୍। ଚାଲ୍। ଚାଲ୍ ବୋଲଛି, ରହ ତ। ତୁଇ ଜାନିଛୁ କି ନି ଜାନି? ନି ଜାନି ବେଲେ ଘରକେ ଯା। ଘରକେ ଯା ବଲସି। ମାଇଝି ଟୁକେଲ କାଣା ଡରେ ଦେମି ବୁଝୁ କା? କାଦୋ ଭିତରେ ଜାକି ଦେମି। ଶୁନ୍ ତ। ବିଲେଇ ଘରକେ କନୁଆ ଆସିଛେ ଯେ ମୂଷା ବସିଛେ ପାଗେ। ମୂଷା ବସିଛେ ପାଗେ। ବିଲେଇ ଘରକେ କନୁଆ ଆସିଛେ, ମୂଷା ବସିଛେ ପାଗେ। ହଁ, ହଁ। ଆରେ ବୁଢ଼ୀ ମିଢ଼ି ଲାଇନ୍ ବିଟ୍ ବିଟ୍ କରୁଛେ, ଦେଖ ତ ବନ୍ଧା ଘରେ ଗୁଟେ କେଚାଟ ପଡ଼ଲେ କେଚ୍ କରି ରହବୁ ଏନେ। କାଣା? ରହ ତ, ରହ ତ, ରହ ତ, ରହ। ଗୁଟେ କଥା, ଇ ଚୁଟିଆ ଦେଖ ତ ଚୁନା କୁଟୁଛେ ବନାମି ବଲି ପିଠା। ଆର୍ ଟେଙ୍ଗଟା ହେଇକରି ଦେଖ ତ ଠେଲକ ଗିଡୁଛେ ବନାମି। ତୁମେ ଯଦି ଯେତ୍କି ଲୋକର କଥା ହେତ୍କିରେ ରହ, ଉପରକେ ଆର୍ କେନି ମୁଇଁ ଯେନ୍ଟା ପଚରେଛେଁ, ହେଟା କହ ଯେ ତୁମରଟା ଆଗକେ ବଢ଼ମି। ବାବୁରେ। ନାଇଁ। ଆଗୋ ସ୍ୱଭାବେ ତୁ ନାରୀ, ତୋ ଲଜ୍ଜା ନାହିଁ, ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ଆଗୋ ସ୍ୱଭାବେ ତୁ ନାରୀ, ତୋ ଲଜ୍ଜା ନାହିଁ, ଆର୍ ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? क्या बात? ଆର୍ ପର ପୁରୁଷକୁ କର ଆସରା, ଆର୍ ବଜାରକୁ ନେଇ ବିକ ପସରାରେ, ଆର୍ କଥା କହ ଭାରି ବଡ଼। ଆର୍ ଗାଳି କଳି କଥା ତୁମର ମୁଖେ ପୂରି ଅଛି, ଆର୍ ଗାଳି କଳି କଥା ତୁମର ମୁଖେ ପୂରି ଅଛି। ହଁ, ହଁ। ସଜନୀ ଗୋ, ଦୂତୀ ସଖୀ, ତୁମର ସ୍ୱଭାବ କେବେ ନ ଛାଡ଼। ସଜନୀ ଗୋ, ଦୂତୀ ସଖୀ ରେ, ସ୍ୱଭାବ କେବେ ନ ଛାଡ଼। ସଖା ହୋ, ଦୂତୀ ଘରେ ପଚରେଇଛନ୍ ବିଲା। ଅମର, ଅମର, ଅମର। ବାବୁରେ, ପୂର୍ବ ଜନ୍ମରେ କି ପାପ କରିଥିଲ ଯେ ହଁ। ଦ୍ୱାପର ଯୁଗରେ ତମକୁ କାଳୀ ନାଗ ଦଂଶନ କରିଥିଲା? ହଁ, ହଁ, ହଁ। କଥାଟା ସେଟା ପଚରେଇଛନ୍। ହଁ, ହେ କଥାଟା। କହିଦେବାକେ ପଡ଼ବା। ହଁ, ହଁ। କହିଦେଲେ ମାଇଁ ଘରକେ ଆନିଦେବେ। ହଁ, ହଁ, ମୁଇଁ ଯିମି ତ। ଶୀତେ କାଙ୍କରେ ମୋର ଜୀବନ କେନ୍ତା ଲାଗଲାନ ଜାନୁଥିବେ। ହଁ, ହଁ। ତୁଇ ତ କମଲ ଗୁଟେ ଉଢ଼ିଛୁ ହେଲେ। ହଁ, ହଁ। ମୁଇଁ ତ ସର୍ବ ହେନ୍ତା କା? ବୋଇଲେ ବାବୁରେ, କହିଦେମା। ଆଗୋ ଶ୍ରୀକୃଷ୍ଣ ବୋଇଲେ ପୂର୍ବ ଚରିତ୍ର, ଦଶରଥ ଘରେ ହୋଇଲି ଜାତ। ଆଗୋ ଶ୍ରୀକୃଷ୍ଣ ବୋଇଲେ ପୂର୍ବ ଚରିତ୍ର, ଆର୍ ଦଶରଥ ଘରେ ହୋଇଲି ଜାତ। ପିତା ସତ୍ୟ ପାଳି ମୁଇଁ ବନେ ଗମନ। ପିତା ସତ୍ୟ ପାଳି ମୁଇଁ ବନେ ଗମନ। ଆର୍ ଯୁବା କାଳେ ସୀତା ନେଲା ରାବଣ ଗୋ, ଆର୍ ସୁଗ୍ରୀ ସଙ୍ଗେ ମିତ୍ର ହେଲି। ଆର୍ ପାଳି ପରାକ୍ରମ ପରୀକ୍ଷା ନିମନ୍ତେ, ଦୂତୀ ଗୋ ପାଳି ପରାକ୍ରମ ପରୀକ୍ଷା ନିମନ୍ତେ। ଆର୍ ସଜନୀରେ, ସଜନୀରେ, ମୁଇଁ ତ ସପତ ଶାଳା ଛେଦିଲି। ସଜନୀ ଗୋ, ସଜନୀ ଗୋ, ମୁଇଁ ତ ସପତ ଶାଳା ଛେଦିଲି। ସେଇ ସମୟରେ ବାଳିର ପରାକ୍ରମକେ ପରୀକ୍ଷା କରବା ନିମନ୍ତେ ବାବୁରେ ସୁଗ୍ରୀବ କହିଥିଲେ, ଇ ସପତଶାଳା ବୃକ୍ଷ ଯେତେ ଅଛେ, ଇ ବୃକ୍ଷକେ ଏକ ଶର ମାରିକରି ଯେ ଛେଦି ପାରବା, ତାରପରେ ଯାଇକରି ବାଲିକେ ମାରି ପାରବା ବୋଇଲେ। ତେଣୁକରି ସେଇ ସମୟରେ ରାମଚନ୍ଦ୍ର ଭଗବାନ ସେଇ ସପତଶାଳା ବୃକ୍ଷକେ ଛେଦନ କରିଥିଲେ। ତାପରେ କାଣା ହେଇଛେ? କାଣା ହେଇଛେ? ବାବୁରେ, ଆଗୋ ସପତଶାଳା ଯହୁଁ ତରବର, ସର୍ପ ଏକ ଥିଲା ବୃକ୍ଷ ଉପର। ଆଗୋ ସପତଶାଳା ଯହୁଁ ତରବର, ସର୍ପ ଏକ ଥିଲା ବୃକ୍ଷ ଉପର। ତାଙ୍କୁ ବାଜନ୍ତେ ସେ କୋପ କରିଣ, ଆର୍ ନିର୍ଦ୍ଦୋଷୀଙ୍କୁ କିମ୍ପା କଲ ଛେଦନ ଗୋ, ଆର୍ କହ ଏଥିର କାରଣ। ସଖା ହୋ, ଶୁନବାକେ ପଡ଼ବା। ଯେତେବେଲେ ରାମଚନ୍ଦ୍ର ଭଗବାନ ଶର ମାରି ଦେଇଛନ୍, ସେ ବୃକ୍ଷ ଉପରେ ଗୁଟେ ସର୍ପ ବସବାସ କରି ରହିଥିଲା। ଯେତେବେଲେ ସର୍ପକେ ଶରଟା ବାଜି ଯାଇଛେ ବାବୁ, ସେ ସର୍ପ ଆସିକରି କହିଥିଲା ରାମଚନ୍ଦ୍ର ଭଗବାନକୁ, ହେ ପ୍ରଭୁ ରାମଚନ୍ଦ୍ର ଭଗବାନ, ମୁଇଁ ତମର ଦୋଷ ନାଇଁ କରି, ମୁଇଁ ତ ନିର୍ଦ୍ଦୋଷୀ ଜଣେ, ମୁଇଁ ତମର ପାପ ନାଇଁ କରି, କାଁ ହେଲା ମତେ ମାରଲ? ମୁଇଁ ତ ତମର କିଛି ନାଇଁ କରି ପ୍ରଭୁ। ହଁ, ହଁ। ମତେ କାଁ ହେଲା ଯେ ମାରଲ ପ୍ରଭୁ ବୋଲୁଛି। ସେଇ ସମୟରେ ରାମଚନ୍ଦ୍ର ଭଗବାନ କହିଲେ, ମୁଇଁ ନାଇଁ ଜାନିକରି ମାରି ଦେଇଛେଁ। ବେଶ, ବେଶ। ଯଦି ବି ମୁଇଁ ତମର କ୍ଷତି କରିଛେଁ, ହଁ, ହଁ। ମୋର ବି ଦିନେ ହେନ୍ତା କ୍ଷତି କରବ, ଆର୍ ଇ ଋଣଟା ଦ୍ୱାପର ଯୁଗରେ ତମର ସୁଝି ପାରମି ବୋଲିକରି କହିଥିଲେ। ବେଶ, ବେଶ। ଆଗୋ ସପତଶାଳା ଯହୁଁ ତରବର, ସର୍ପ ଏକ ଥିଲା ବୃକ୍ଷ ଉପର। ତାଙ୍କୁ ବାଜନ୍ତେ ସେ କୋପ କରିଣ, ଆର୍ ନିର୍ଦ୍ଦୋଷୀକୁ କିମ୍ପା କଲ ଛେଦନ ଗୋ, ଆର୍ କହ ଏଥିର କାରଣ। ଆର୍ ମୁଁ ବୋଇଲି ଏହା ଦ୍ୱାପର ଯୁଗରେ, ଆଗୋ ମୁଁ ବୋଇଲି ଏହା ଦ୍ୱାପର ଯୁଗରେ, ଆର୍ ସୁଝିବୁ ତୋହରି ଋଣ ଜନ୍ମ ହୋଇ। ସୁଝିବୁ ତୋହରି ଋଣ। ସୁଝିବୁ ତୋହରି ଋଣ ଜନ୍ମ ହୋଇ, କାଳିନ୍ଦୀରେ ଥିବୁ ରହି। ସଖା ହୋ, ସେଇ ସମୟରେ କାଣା ହେଇଛେ ପିଲା? ସେଇ ସର୍ପ ଦେବତାକେ କହିଥିଲେ ରାମଚନ୍ଦ୍ର ଭଗବାନ, ସେଇ କାଳିନ୍ଦୀ ହ୍ରଦରେ ଯାଇକରି ତମେ ରହିଥିବ। ରହିଥିବ। ଆର୍ ସେଇ ସମୟରେ ମତେ ତମେ, ମୁଇଁ ଯେତେବେଲେ ଫୁଲ ତୁଲି ଯିମି, ହଁ, ହଁ। ହେ ସମୟରେ ତମେ ଚୋଟ ମାରିକରି ସେ ଋଣ ସୁଝି ପାରମି ମୁଇଁ ବୋଲି। ବେଶ, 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 ବେଶ। ଆଗୋ କଂସ ମାଗନ୍ତେ ଲକ୍ଷେ ପୁଷ୍ପଭାର, ତରସ୍ତ ହୋଇଲେ ଆମ୍ଭ ପିଅର। କି କରିବି ବୋଲି ମନେ ଭାବିଲି, କି କରିବି ବୋଲି ମନେ ଭାବିଲି। ବାବୁରେ, କାଣା ହେଇଛେ ପିଲା? ସଖା ହୋ, କଂସ ମାଗନ୍ତେ ଲକ୍ଷେ ପୁଷ୍ପଭାର, ତରସ୍ତ ହୋଇଲେ ଆମ୍ଭ ପିଅର, ତରସ୍ତ ହୋଇଲେ ଆମ୍ଭ ପିଅର। ଆର୍ କି କରିବି ବୋଲି ମନେ ଭାବିଲି, ଆର୍ କାଳିନ୍ଦୀରେ ଯାଇ ଫୁଲ ତୋଳିଲି ଗୋ, ପୂର୍ବ କର୍ମ କୃତ୍ୟ ଯୋଗେ। ଆର୍ ତେଣୁ କରି କାଳି ଧଂସିଲା ସଜନୀ, ଆଗୋ ତେଣୁ କରି କାଳି ଧଂସିଲା ସଜନୀ, ଆର୍ ବିଷ ଲାଗିଲା ମୋ ଅଙ୍ଗେ ଗୋ ସଜନୀ, ବିଷ ଲାଗିଲା ମୋ ଅଙ୍ଗେ। ବିଷ ଲାଗିଲା ମୋ ଅଙ୍ଗେ ଗୋ ସଜନୀ, ବିଷ ଲାଗିଲା ମୋ ଅଙ୍ଗେ। ସଖା ହୋ, ସେ ବାଲିକେ ମାରବାର ଅର୍ଥେ ସେ ନାଗ ସାପକେ ଟିକେ ବାବୁରେ, ସେ ସର୍ପକେ ଶରଟା ବାଜି ଯାଇଥିଲା ବାବୁ। ତେଣୁ କରି ସେ ସର୍ପ ପ୍ରତିଶୋଧ ନେବା ନିମନ୍ତେ ବାବୁ, କାଳି ନାଗ ରୂପେ ଦ୍ୱାପର ଯୁଗରେ ଜନ୍ମ ହେଇଥିଲା। ଜନ୍ମ ହେଇଥିଲା। ଆଗୋ ଦୂତୀ, ଯିଏ ଯେନ୍ କର୍ମ କରସି, ହଁ। ସେ ଫଳ ହିଁ ପାଏସି। ପାଏସି। ତେଣୁ କରି ବାବୁରେ। ଆର୍ କା ଧାନ ଗଛ ଜଗାଲେ କା ଲିମ୍ ଫଲବା? ହଁ, ହଁ। ଆମ୍ ଗଛ ଜଗାଲେ କା ଜାମ୍ ଫଲବା? ସତ୍ କଥା ରେ ବାବୁ। ଆଗୋ ଦୂତୀ, ତମେ ତ ଯେନ୍ କଥା ପଚରେଇଥିଲ, ହଁ। ସେ କଥା କହିଦେଲି, ମୋର୍ ମାଇକେ ଆନିଦେବ ଯ। ନାଇଁ ପାରେ। ନାଇଁ ପାରେ, ମୁଇଁ ହେ କାମ କିରେ ହୋ ଗୋ ମା? ନାଇଁ ଗୋ ବା, ଆଘ ଯେତେଲେ ମୁଇଁ ଲଡ଼କି ଥିଲି, ନର୍ଦି ଯା, ନର୍ଦି ଆସେ, ଇହାଦେ ଅଲଗା ଅଛେ ବା। ନାଇଁ, ଘେସରି ଘୁସରା କର ପାରେ ଯା। ନାଇଁ ବୋଲେ ଅଲଗା କାହାକେ ଦେଖ। ନାଇଁ ବୋଲଛନ୍। ହଏ। ଆର୍ ଶୁନ୍ ଶୁନ୍ ଗୋ, ଆର୍ ଶୁନ୍ ଦୁତିକା। ହେ ରାଧା ଲାଗି ମୋର୍ ଜୀବନ ଯିବା, ତାକେ ଜାନବୁ ଘାଏ ଡାକି। ଏ ସୁନା ରହିଛେ ନ ଟାକି। ଆରେ ଦିନା କେତେ ଗଲେ ମରି ଯିମି ନ ଗୋ, ଡକ୍ଟର ଦେଲା ନ ଲେଖି। ଆରେ ଦିନା କେତେ ଗଲେ ମରି ଯିମି ନ ଗୋ, ଡକ୍ଟର ଦେଲା ନ ଲେଖି। ବାଉରେ, ମୋର୍ କଥା କେହେ ନି ଶୁନବାର୍ ପିଲା। ଏ ଶୁନବେ, ଶୁନବେ, ଦୁତି ଘରେ ଟିକେ ନି ସହି ପାର ନା ଗୋ। ହେ ଅମର ବି ହେଲେ ଶୁନୁଛେ। ଶୁନୁଛେ, ଶୁନୁଛେ। ଶୁନୁଛେ। ହଁ। ଆର୍ ଶୁନ୍ ଶୁନ୍ ଗୋ ଶୁନ୍ ଦୁତିକା। ଜୀବନ ଯିବା। ଶୁନ୍ ଶୁନ୍ ଗୋ ଶୁନ୍ ଦୁତିକା। ରାଧା ଲାଗି ମୋର୍ ଜୀବନ ଯିବା। ତାକେ ଜାନବୁ ଘାଏ ଡାକି। ଯେନ୍ ରଖିଛେ ନ ଟାକି। ଆରୁ ଦିନେ କେତେ ଗଲେ ମରି ଯିମି ନ ଗୋ, ଡକ୍ଟର ଦେଲା ନ ଲେଖି। ଆରୁ ଦିନେ କେତେ ଗଲେ ମରି ଯିମି ନ ଗୋ, ଡକ୍ଟର ଦେଲା ନ ଲେଖି। ମୋର୍ ଧନରେ ଡକ୍ଟର ଦେଲା ନ ଲେଖି। ବାବୁରେ, ଆର୍ କରି ତାହାକେ ମୁଇଁ ପ୍ୟାର୍।